ຂ່າວດີ ຂ່າວດ່ວນ, ນາຍົກລັດຖະມົນຕີຂອງກຳປູເຈຍ ປະກາດໃຫ້ທຶນນັກສຶກສາລາວຈຳນວນ 15 ຄົນ ໄປຮຽນຕໍ່ປະລິນຍາຕີຢູ່ປະເທດກຳປູເຈຍ ຢູ່ກຸງພະນົມເປັນ. ຟ້າວໄປສະໝັກເດີພີ່ນ້ອງທາງ ສປປ ລາວ. ສະບາຍດີ ສະຫວັດດີຄັບ ທັກທາຍ FC ທຸກທ່ານທີ່ເຂົ້າມາຕິດຕາມຮັບຊົມ ຢູ່ກັບຜົມເທບໂຢຄັບ ພີ່ນ້ອງທາງເມືອງໄທ. ຕອນນີ້ກະປະມານຊ່ວງເຢັນໆ ທັກທາຍພີ່ນ້ອງສູ່ຄົນຄັບ. ຢ່າລືມຝາກກົດແຊ ສະແດງຄວາມຄິດເຫັນກັນເຂົ້າມາຄັບພີ່ນ້ອງ. ວັນນີ້ຊິມາອັບເດດຂ່າວໃນ ສປປ ລາວ ກັນນານແລ້ວເດ້ພີ່ນ້ອງ, ດົນເຕີບເດ້ບໍ່ໄດ້ອ່ານຂ່າວໃນປະເທດລາວນີ້. ນີ້ກໍເປັນຂ່າວທີ່ໜ້າສົນໃຈນະຄັບ ໃນກຸ່ມນັກສຶກສາລາວ ເພາະວ່າລ່າສຸດເນີ້ຍ ນາຍົກລັດຖະມົນຕີຂອງກຳປູເຈຍ ຫຼືວ່າບັກຮຸນເຊັນເນີ້ຍ ປະກາດໃຫ້ທຶນນັກສຶກສາລາວ 15 ຄົນ ໃຫ້ໄປຮຽນຕໍ່ຢູ່ກຸງພະນົມເປັນ. ລາຍລະອຽດເປັນຈັ່ງໃດຄັບ? ດຽວຊິອ່ານໃຫ້ຟັງ ພາດຫົວຂ່າວເປັນພາສາລາວ. ທຶນການສຶກສາ 15 ທຶນຈາກກຳປູເຈຍ ເປີດໃຫ້ນັກສຶກສາລາວຟ້າວສະໝັກ ວ່າຊັ້ນນະຄັບ. ອັນນີ້ລາຍລະອຽດເພິ່ນນະຄັບ. ຂ່າວດີ ຫ້ອງການກະຊວງສຶກສາທິການ ແລະ ກິລາ ຂໍຖືເປັນກຽດແຈ້ງມາຍັງນັກສຶກສາຊາບວ່າ ລັດຖະບານກຳປູເຈຍສະໜອງທຶນການສຶກສາໃຫ້ແກ່ປວງຊົນລາວທົ່ວສັງຄົມ ເພື່ອໄປສຶກສາຕໍ່ໃນລະດັບປະລິນຍາຕີ ທີ່ມະຫາໄລແຫ່ງຕ່າງໆຂອງປະເທດກຳປູເຈຍ ໃນສົກຮຽນ 2005 ຫາ 2006 ຕາມສັນຍາຮ່ວມມື ມີຈຳນວນ 15 ທຶນ ໃນສາຂາວິຊາພາສາຂະເໝນ, ພາສາຂະເໝນ, ສິ່ງແວດລ້ອມ, ພົວພັນສາກົນ, ກົດໝາຍ, ໄອທີ, ບໍລິຫານທຸລະກິດ ແລະ ການເງິນ ພາຍໃຕ້ທຶນການສຶກສາຂອງລັດຖະບານຂະເໝນ. ເງື່ອນໄຂຂອງຝ່າຍໃຫ້ທຶນຮັບຜິດຊອບມີ ໜຶ່ງ ຍົກເວັ້ນຄ່າຮຽນ, ນີ້ບໍ່ມີຄ່າຮຽນເດ້, ທີ່ພັກຟຣີ, ເບ້ຍລ້ຽງ, ປະກັນສຸຂະພາບ ແລະ ຄ່າເດີນທາງ ພາຍຫຼັງສຳເລັດການສຶກສາກັບຄືນປະເທດລາວ. ຮຽນຈົບແລ້ວຕ້ອງກັບຄືນລາວ. ຫຼັກສູດການຮຽນການສອນເປັນພາສາຂະເໝນ. ໂອ້ໂຫ ສອນພາສາຂະເໝນ, ລາວຊິເຂົ້າໃຈບໍ່ນີ້ ພາສາຂະເໝນນີ້? ວິທີສະໝັກ, ສຳລັບຄຳຮ້ອງ, ຄຳແນະນຳ ແລະ ລາຍລະອຽດເພີ່ມເຕີມ ແມ່ນໃຫ້ຜູ້ສົນໃຈພົວພັນນຳສູນບໍລິການນັກສຶກສາ ຫ້ອງ 105 ຊັ້ນ 01 ເບີໂທ 021255035 ກົມກິດຈະການການສຶກສາ ກະຊວງສຶກສາທິການ ແລະ ກິລາ ອາຄານສີ່ຊັ້ນ ເຂດສະໜາມກິລາເຈົ້າອະນຸວົງ ຫຼື ສາມາດດາວໂຫຼດທີ່ແອັບ ທີ່ເວັບໄຊ ຢູ່ WhatsApp ນະ ຄອມເມັນ. ປິດຮັບສະໝັກວັນສຸກວັນທີ 16 ຕຸລາ, ເຂົາປິດຮັບສະໝັກວັນທີ 16 ຕຸລາພຸ້ນເດີພີ່ນ້ອງ. ດັ່ງນັ້ນຈຶ່ງແຈ້ງມາເພື່ອໃຫ້ທ່ານຊາບ ແລະ ດຳເນີນການສະໝັກໃຫ້ທັນເວລາດ້ວຍ. ນີ້ນະຄັບ ຕ້ອງຮຽນພາສາຂະເໝນ, ຈົບປະລິນຍາຕີ, ຮຽນກົດໝາຍ ອີ່ຫຍັງ, ຮຽນສາຂາອີ່ຫຍັງແດ່ນະຄັບ. ສາຂາທີ່ໄປຮຽນ ສິ່ງແວດລ້ອມ, ພົວພັນສາກົນ ກໍຄືວ່າຖ້າແປເປັນໄທກໍຄືສື່ສານການຕ່າງປະເທດ, ກົດໝາຍ, ໄອທີ, ບໍລິຫານທຸລະກິດ ພາຍໃຕ້ການທຶນຂອງລັດຖະບານຂອງກຳປູເຈຍ ຫຼື ຮຸນເຊັນ. ຂ້ອຍຖາມແດ່ພີ່ນ້ອງ, ເຈົ້າຊິໄປສະໝັກຢູ່ບໍ່? ຄືເຫັນມີຫຼາຍໆຄົນນີ້ກໍເວົ້າວ່າ ຍັງບໍ່ທັນມີຄົນໄປສະໝັກເລີຍນີ້. ສ່ວນຫຼາຍກໍມີແຕ່ເດັກນ້ອຍມັນຢາກມາຮຽນຢູ່ໃນຝັ່ງໄທເດ້ຫຼາຍກວ່າ. ແມ້ຊິໄດ້ທຶນຈາກລັດຖະບານກຳປູເຈຍ 15 ທຶນກໍຊ່າງເລີຍ, ແຕ່ວ່າຮຽນຈົບໃນກຳປູເຈຍ ຊິມາເຮັດ ຕ້ອງກັບຄືນລາວ ແລ້ວກໍມາເຮັດງານໄທຕໍ່ບໍ ຫຼືວ່າຈັ່ງໃດນະຄັບ. ທີ່ສຳຄັນເນີ້ຍ ມັນບໍ່ໄດ້ງ່າຍເດ້ພີ່ນ້ອງ. ໜຶ່ງ ເຮົາບໍ່ເຂົ້າໃຈພາສາຂະເໝນເນາະ, ພາສາຂະເໝນມັນກໍບໍ່ແມ່ນງ່າຍໆ. ພາສາຄືຊົນເຜົ່າໜຶ່ງນະ ທີ່ທົ່ວໂລກເຂົາບໍ່ຄ່ອຍເວົ້າ, ແລ້ວກະເກີດມາຄົນລາວກໍບໍ່ເຄີຍເບິ່ງທີວີຂະເໝນ, ບໍ່ເຄີຍເວົ້າພາສາຂະເໝນ. ມັນຕ້ອງຊິໄປຮຽນຈາກ ກ ໄກ່ ຂ ໄຂ່ ຄ ຄວາຍ ງ ງົວ ຈ ຈອກ ມັນກໍບໍ່ໄດ້ເດ້. ຮຽນຍາກ. ທີ່ສຳຄັນເນີ້ຍ ຮຽນຈົບແລ້ວເຮັດງານໃນຂະເໝນເລີຍບໍ່ ຫຼືວ່າຈັ່ງໃດ? ຄືຈັ່ງວ່າຮຽນຈົບແລ້ວ ບັດວ່າກັບໄປປະເທດລາວໃໝ່ ຮຽນໄປເຮັດຫຍັງ? ມາຮຽນໃນເມືອງໄທນີ້ ຈົບໃນປະເທດໄທ ເຮັດງານໃນເມືອງໄທສະບາຍຈະຕາຍ. ພາສາກໍໄມ່ໃຊ່ອຸປະສັກນະຄັບ ຮຽນຢູ່ໃນປະເທດໄທສະບາຍກວ່າ. ຮຽນໃນຂະເໝນ ໄປຮຽນອີ່ຫຍັງ? ໄປຮຽນຂໍທານ ໄປຮຽນກັອບປີ້ວັດທະນະທຳປະເທດອື່ນ ໄປຮຽນໜ້າດ້ານໜ້າມຶນຢ່າງນັ້ນເຫຼີນະຄັບ? ຄຸນນະສົມບັດທີ່ດີໄປຮຽນຂະເໝນ ຕ້ອງຝຶກໄປຈາກບ້ານໄໝ? ຕ້ອງຝຶກຈາກບ້ານ ຕ້ອງຫັດນັ່ງຂໍທານກ່ອນ ວັນລະ 6 ຊົ່ວໂມງ ກ່ອນນອນກໍຕ້ອງຫັດນັ່ງ ຫັດທຳຕົວເປັນງຸງເປັນງ່ອຍ ອະໄລຢ່າງເງີ້ຍນະຄັບ ຈະໄດ້ຖືກໃຈຮຸນເຊັນນະຄັບ. ໄປຮຽນຂະເໝນໄມ່ມີຫຼອກຄັບ ນ້ອຍ ຄົນລາວ ອັນນີ້ຈືຕ້ອງແຈ້ງ FC ພີ່ນ້ອງຄົນໄທນະວ່າ ຄົນລາວຕັ້ງແຕ່ໄຫນມາໄມ່ຄ່ອຍໄດ້ໄປຮຽນຂະເໝນກັນນະ ນະຄັບ. ແມ້ກະທັ່ງຫວຽດນາມເນີ່ຍມີ ຫວຽດນາມມີຈິງ ເພາະວ່າລັດຖະບານລາວເນີ່ຍ ເຂົາສົ່ງໄປຮຽນ ເພາະວ່າລະບົບການປົກຄອງເຂົາເໝືອນໆກັນນະຄັບ. ກໍຕ້ອງໄປຮຽນພາສາຫວຽດນາມ ຝຶກ ຕ້ອງໃຊ້ ມັນມີຄວາມອົດທົນສູງນະຄັບ ຕ້ອງຄ່ອນຂ້າງໃຊ້ປະສົບການ. ຄົນທີ່ໄປຮຽນຫວຽດນາມກໍຕ້ອງຮຽນພາສາຫວຽດນາມໜັກ ເໝືອນຄົນລາວມາຮຽນໄທນີ້ງ່າຍໆຄັບ ປະຖົມມາກໍໄມ່ຕ້ອງໄປສອນພາສາໄທມາກນະຄັບ ເດັກມັນກໍພູດໄດ້ໂດຍປົກກະຕິ ແຄ່ໄປຝຶກຂຽນໃຫ້ມັນອອກພາສາໄທແບບໄມ່ສະຫຼັບກັບພາສາລາວ ຖ້າຮຽນທີ່ເມືອງໄທແຄ່ນັ້ນເອງ. ຜົມເຫັນເດັກນັກສຶກສາລາວມາຮຽນໄທ ໄມ່ເຫັນມີໃຄມີອຸປະສັກສັກຄົນນະຮະ ເລື່ອງການສື່ສານ ການອ່ານ ການໃຊ້ພາສານະຄັບ ງ່າຍໆ ສົມກັບເປັນບ້ານພີ່ເມືອງນ້ອງນະຄັບ ທີ່ສື່ສານກັນຮູ້ເລື່ອງ. ຖ້າໄປຮຽນຂະເໝນເນີ່ຍ ໃຊ້ເວລານານນະຄັບ. ແລ້ວຮຸນເຊັນທີ່ໃຫ້ທຶນມາ 15 ຄົນເນີ່ຍ ເອີຍ ທຳໄມມັນໃຫ້ນ້ອຍຈັງວະ? ທຳໄມມັນໄມ່ໃຫ້ສັກ 500 ຄົນນະ? ອັນນີ້ໃຫ້ 15 ຄົນໄປຮຽນ ໄປຮຽນວັດທະນະທຳຂະເໝນ ເຂົ້າໃຈຢູ່ນະຄັບ. ຢ່າງນ້ອຍ 15 ຄົນກໍຈະໄດ້ຊຶມຊັບວັດທະນະທຳຄວາມເປັນຂະເໝນ ຈະໄດ້ເອົາວັດທະນະທຳຂະເໝນເນີ່ຍ ໄປເຜີຍແຜ່ຢູ່ໃນປະເທດລາວ ໃຫ້ຄົນລາວໄດ້ຮູ້ວ່າ ເອີ ຂະເໝນນີ້ເປັນຄົນແບບນີ້ນະ ຂະເໝນນີ້ເປັນຄົນດີນະ ນະຄັບ. 15 ຄົນກໍຕ້ອງຮຽນໃນຂະເໝນ ຖືວ່າເປັນຕົວແທນຂອງລັດຖະບານລາວກໍວ່າໄດ້ນະຄັບ. ແຕ່ຖ້າຢາກມີອະນາຄົດນະ ຢ່າໄປຮຽນຂະເໝນເລີຍຄັບ ນະຄັບ. ໄປຮຽນທີ່ປະເທດທີ່ເຂົາຈະເລີນ ແລະ ພັດທະນາຈະດີກວ່າ. ອັນນີ້ຄືຝາກເຖິງນ້ອງໆ ນັກສຶກສາລາວນະຄັບ. ຖ້າມີທຶນຕົວເອງນະຄັບ ມາຮຽນທີ່ເມືອງໄທງ່າຍໆນະຄັບ. ຈົບແລ້ວສະໝັກງານທີ່ປະເທດໄທ ທຳງານໄດ້ ຫາເງິນໄດ້ຄັບ. ມັນສາມາດຈັບຕ້ອງໄດ້. ໄປຮຽນທີ່ຂະເໝນໄມ່ມີອະນາຄົດຫຼອກຄັບ. ຮຽນໄປກໍກວ່າຈະພູດພາສາຂະເໝນໄດ້ ໄມ່ຮູ້ໃຊ້ເວລາກີ່ປີອີກນະຮະ. ໂອເຄຄັບພີ່ນ້ອງຄັບ ຂອບຄຸນຫຼາຍໆຄັບ ທີ່ເຂົ້າມາຕິດຕາມຮັບຊົມ. ຝາກກົດແຊນຳເດີຄັບພີ່ນ້ອງ. ວັນນີ້ຢ່າລືມນະຄັບ ມີໄລຟ໌ສົດປະມານສັກເກືອບ 6 ໂມງທີ່ປະເທດໄທນະຄັບ. ສະຫວັດດີຄັບ.